ໄປບໍ່ໄດ້ ເຕຍບ້ານໄປບໍ່ໄດ້. ສິ່ງທີ່ເຕຍບ້ານໄປໄດ້ນັ້ນ ຄືຕຽມເປັນທະຫານໂປຣເຟສຊັນນອລ ບໍ່ມີການປະຕິວັດ ເປັນທະຫານກອງທັບແຫ່ງຊາດຂະເໝນ ຕຽມພ້ອມ ຜູ້ໃດມາທີ່ເປັນປະຊາທິປະໄຕກໍຮ່ວມໄມ້ຮ່ວມມືໃນການພັດທະນາຊາດ. ເປັນທະຫານອາຊີບ ບໍ່ແມ່ນເປັນທະຫານຂາຍຊາດ ບໍ່ແມ່ນເປັນທະຫານເຮັດເພື່ອໂປຣເຈັກ ບໍ່ແມ່ນເຮັດທະຫານເພື່ອເປັນໂປຣເຈັກແຈກ ບໍ່ແມ່ນເຫັນແກ່ເງິນໜ້າດຳ ບໍ່ແມ່ນເຫັນແກ່ຄຳໜ້າເສົ້າ ບໍ່ແມ່ນຈະຂາຍຊາດ. ທະຫານຂະເໝນຈະມາຂາຍຊາດໃຫ້ອີກປະເທດໜຶ່ງ ເປັນໄປບໍ່ໄດ້ ເພາະວ່າເຕຍບັນກໍເອົາທະຫານມາລົບກັບໄທ. ເຕຍບັນເຮັດໃຫ້ທະຫານຕາຍຕັ້ງຫຼວງຫຼາຍພາຍມາກ. ນີ້ ເຕຍບັນກໍຕ້ອງຮູ້ວ່າເຕຍບັນບໍ່ເກັ່ງ. ຄັນເຕຍບັນເກັ່ງ ເຕຍບັນກໍບໍ່ຕ້ອງຕາຍ. ເຫັນບໍ່ລະ? ສະແດງວ່າເຕຍບັນບໍ່ມີອຳນາດພໍ ການເມືອງກໍບໍ່ພໍ. ຂ້າພະເຈົ້າຊິບອກ ຍຶດອຳນາດໄດ້ກໍຢູ່ບໍ່ໄດ້ ເຕຍບັນ ຍຶດອຳນາດໄດ້ກໍແມ່ນຢູ່ບໍ່ໄດ້. ດີບໍ່ດີບໍ່ມີປະເທດຢູ່ຊ້ຳອີກ. ຊິຍຶດອຳນາດປຶບ ຖ້າຢູ່ບໍ່ໄດ້ແລ້ວ ຜິດພາດຢູ່ບໍ່ໄດ້ ໄປໃສລະ? ຊິໄປຢູ່ໃສ? ຄຶດດີໆ ເຕຍບັນ ບອງໂປນເຕຍບັນ ຄຶດດີໆ. ລູກຊາຍກັບໂຕເອງນັ້ນຈະເອົາໂຕບໍ່ລອດ. ອາເມລິກາກໍບໍ່ຮັບ ໂລກກໍບໍ່ຮັບ. ຊິໄປໃສ? ຊິໄປໂຊວຽດ? ຊິໄປຈີນ? ໄປປະເທດໄທກໍຢູ່ບໍ່ໄດ້ພີ່ນ້ອງ ຢູ່ບໍ່ໄດ້ປະເທດໄທ ແນ່ນອນ. ລັດຖະບານສຳເລັງສີມາ ເຂົາກໍທວງເອົາຄືນ ຢູ່ບໍ່ໄດ້. ແຕ່ສຳເລັງສີນີ້ຢູ່ໄດ້ແນວໃດວ່າຊັ້ນ? ນາໂຕ ຟັງຄັກໆ ພວກໃດບໍ່ຈັກຟັງຄັກໆ. ຄັນວ່ານາໂຕໜູນແລ້ວຫັ້ນນະ ສຳເລັງສີມາກໍຕ້ອງມີທະຫານນາໂຕມາ. ທະຫານສະຫະປະຊາຊາດ ທະຫານນາໂຕມາແນ່ນອນ. ບໍ່ແມ່ນສຳເລັງສີມາຄົນດຽວອີກແລ້ວ ບົດຮຽນຜ່ານໄປແລ້ວ. ບໍ່ແມ່ນສະໄໝກ່ອນຄືເພິ່ນເວົ້າວ່າຈະຂຶ້ນລົດແຫ່ລະລອບຍິງຕາຍ. ໂອ້ຍ ສຳເລັງສີກໍບໍ່ແມ່ນໂງ່ ບໍ່ແມ່ນຂີ້ສູດເດີ. ບໍ່ແມ່ນ ສຳເລັງສີບໍ່ໄດ້ແມ່ນໂຕແຮ້ງໂຕກາ ສຳເລັງສີບໍ່ແມ່ນໂຕນົກໂຕໜູເດີ. ນາໂຕໜູນ ອາເມລິກາໜູນ ມະຫາອຳນາດໜູນ ຝຣັ່ງເສດໜູນ ເຈົ້າລອງເບິ່ງແດ່. ຖ້າຮູ້ແລ້ວກໍດີປະຢູນ ລຸງຈະບໍ່ເວົ້າເຍີະ ຄັນຖ້າຮູ້ແລ້ວ. ແຕ່ຕອນນີ້ເຂົາໂປຣໂມດແບບໂປຣເຈັກ ເຈັກໂປຣເຈັກ ເພື່ອໃຫ້ເປັນເຈັກຄອມມິວນິດ. ນີ້ແຫຼະພີ່ນ້ອງ ເລື່ອງຂອງມັນກໍເປັນແບບນີ້ ເຈັກໂປຣເຈັກ ເຂົາໃຊ້ເງິນມະຫາສານ ເຂົາທຸ່ມ ເພາະວ່າມັນຂັດປະໂຫຍດເຂົາ. ຕອນປະໂຫຍດລົງໂຕນີ້ເຂົາກໍພູດວ່າດີ ຕອນປະໂຫຍດໄມ່ລົງໂຕເຂົາກໍກຽດ. ອາດຈະຜະຫວາແທ້ ອາດຈະໃຊ່ຜະຫວານະ ອາດຈະຜະຫວາ ເພາະຢ້ານສຳເລັງສີ ຢ້ານນາໂຕ ຢ້ານອາເມລິກາມາເອົາ. ແຕ່ວ່າຮຸນເຊັນ ຮຸນມາເນັດກໍເຈລະຈາກັບອາເມລິກາແລ້ວວ່າ ເຂົາຈະໃຫ້ທຸກຢ່າງ ແລະອາເມລິກາເຂົາກໍປົກປ້ອງຮຸນມາເນັດແລ້ວ ເຂົາຊ່ວຍ CIA ເຂົ້າໄປແລ້ວ CIA ເຂົ້າໄປປົກປ້ອງຮຸນມາເນັດແລ້ວພີ່ນ້ອງ. ເຂົາຈະເລືອກຮຸນມາເນັດ ເຂົາຈະລໍຮຸນເຊັນຕາຍໄປໃນອີກ 3 ປີຂ້າງໜ້າ. ຕໍ່ໄປເຂົາກໍສ້າງຮຸນມາເນັດຂຶ້ນມາ ສ້າງສຳເລັງສີຂຶ້ນມາ. ຕ້ອງມີສອງຢ່າງເດ້ ມີຄົນລະຂ້າງຈະເປັນປະຊາທິປະໄຕໄດ້ ແຂນດຽວເປັນປະຊາທິປະໄຕໄມ່ໄດ້ ຕ້ອງສອງແຂນ ຊ້າຍແລະຂວາ ຈຶ່ງເປັນປະຊາທິປະໄຕໄດ້ ຈຶ່ງກ້ຳເກິ່ງໄດ້ ຈຶ່ງບາແລນໄດ້. ດັ່ງນັ້ນເຂົາກໍສ້າງສອງອຳນາດນີ້ ຮຸນມາເນັດກັບສຳເລັງສີ ເຂົາຈະເລືອກໃຄໃນອະນາຄົດ? ເຂົາກໍຕ້ອງໃຫ້ໂອກາດຮຸນມາເນັດເໝືອນກັນ ໃຫ້ໂອກາດສຳເລັງສີເໝືອນກັນ ໃຫ້ໂອກາດເຕຍບັນເໝືອນກັນ ລູກຊາຍເຕຍບັນເໝືອນກັນ. ແຕ່ລູກຊາຍເຕຍບັນຈະມີບາລະມີໄໝ? ມີເງິນເຍີະໄໝ? ໄມ່ມີ. ສຳເລັງສີມີເງິນມາຈາກໄຫນ? ຈາກອາເມລິກາ ຈາກມະຫາອຳນາດ ຈາກຢູໂຣບ ຈາກເນໂຕ ແລະຈາກເງິນທີ່ຍຶດມາໄດ້ ເງິນທີ່ຍຶດໃນໄຕ້ຫວັນ ຍຶດໃນຮົງກົງ ອາເມລິການຳເອົາໝົດເງິນເຫຼົ່ານີ້ນະ. ຍຶດໃນເກົາຫຼີໃຕ້ ນຳເອົາໝົດ ຍຶດໃນອົດສະຕຣາລີ ນຳເອົາໝົດ ລວບລວມມາເປັນເງິນຂອງສຳເລັງສີໝົດ ພີ່ນ້ອງ. ບາດນີ້ລິງນ້ອຍ ມາເປັນເງິນລັດຖະບານໃໝ່ ບໍ່ແມ່ນມາເງິນຂອງສຳເລັງສີເດ້ ມາເປັນເງິນລັດຖະບານໃໝ່ ມາສ້າງສາພັດທະນາປະເທດໃຫ້ມັນມີປະຊາທິປະໄຕ. ເຈົ້າຈະມັກບໍ່ມັກ ເຈົ້າຊິບໍ່ຢາກໃຫ້ ຂະເໝນເປັນປະຊາທິປະໄຕ, ເຈົ້າຊິບໍ່ຢາກໃຫ້ຂະເໝນພັດທະນາ ມັນກໍບໍ່ໄດ້. ຄົນໄທຈະຄິດຕ່າງກັບເລື່ອງຂອງຄົນໄທຄິດ. ແຕ່ວ່າໂລກມັນເປັນແບບນີ້, ເຈົ້າຈະໄປກີດກັນເຂົາບໍ່ໄດ້, ຄົນລະປະເທດ. ເລື່ອງເຈົ້າຜິດກັນຢູ່ຊາຍແດນ ມັນເລື່ອງຂອງເຈົ້າ, ບໍ່ແມ່ນເລື່ອງຂອງຂ້ອຍ. ແຕ່ກ່ອນອາດຈະແມ່ນ ຮຸນມາເນັດ ມີເຊັນຈື່ເປັນທີ່ປຶກສາໂດຍຕຳແໜ່ງ, ອັນນັ້ນຕອນທີ່ເຂົາເປັນກັນອັນນັ້ນ. ແຕ່ຕອນນີ້ໄມ່ໃຊ່ແລ້ວ, ມັນໄມ່ໃຊ່ແລ້ວນະ. ຮຸນມາເນັດເຂົາກໍແລກກັບອະໄລ? ເຂົາກໍແລກວ່າໃຫ້ອາເມລິກາເຂົ້າມາຕັ້ງຖານທັບ. ຕາຕາລາ ຄິດໄດ້ໄໝ? ຄິດໄດ້ຢູ່ບໍ່? ຮຸນມາເນັດເຂົາກໍໄມ່ໃຊ່ຄວາຍ, ເຂົາກໍຄົນ, ເຂົາກໍຮູ້ຈັກວ່າ ມັນບໍ່ໄປແລ້ວແນວນີ້, ເຈັກພາເປັນ, ເຈັກພາໄປ, ເຈັກຫຼອກເຂົາ. ເຂົາຮ້ອງວ່າເຈັກຫຼອກເຂົາໃດ໋. ແບບຫຼອກລາວປັດຈຸບັນແມ່ນມາຈາກເຈັກໃດ໋, ສິ່ງທັງໝົດນັ້ນໃດ໋ ຕາຕາລາ. ເຈັກໃດ໋, ເຈັກໃດ໋ພາເປັນໃດ໋. ໃນປະເທດໄທທີ່ມີບັນຫາຢູ່ຄູ່ມື້ນີ້ກໍມາຈາກເຈັກ. ຖ້າພວກເຈົ້າບໍ່ຍອມຮັບກໍເລື່ອງຂອງພວກເຈົ້າ. ຄະດີຕິດຕົວມັນມີໝົດທຸກຄົນນັ້ນແຫຼະ, ແຕ່ວ່າເຂົາກໍແກ້ໄດ້. ເຫັນໄໝ ຊີເຣຍ? ປະທານາທິບໍດີຊີເຣຍກໍມີຄະດີຕິດຕົວ, ອາເມລິກາຟ້ອງຈັບ 20 ພັນລ້ານ, 20 ລ້ານນະ. ແຕ່ຕອນນີ້ອາເມລິກາ ໂດນັລ ທຣຳ ກໍໄປຈັບມືແລ້ວ, ໃຫ້ແກ້, ໃຫ້ຍອມ, ໃຫ້ປ່ຽນ, ໃຫ້ໄປຕາມເສັ້ນທາງນີ້. ເຫັນໄໝລະ? ຮຸນມາເນັດບໍ່ໄດ້ຜິດຫຼາຍຂະໜາດນັ້ນດອກ. ໄມ່ໃຊ່ຮຸນມາເນັດທຳເອງ, ເຈັກທຳແລ້ວໂຍນຄວາມຜິດໃຫ້ເຂົາ. ເຂົາກໍອາດຈະຄິດວ່າ ເຈົ້າມາຊ່ອຍເສດຖະກິດ, ເຈົ້າມາປຸກຕຶກປຸກຮ້ານ ກໍແບບລາວ, ແບບລັດຖະບານລາວຄູ່ມື້ນີ້ນະ. ເຂົາກໍຊິວ່າເຈົ້າມາຊ່ອຍເສດຖະກິດ, ສ້າງສາພັດທະນາ, ຕາຕາລາ. ລັດຖະບານລາວກໍມີຄວາມຜິດບໍ່ຊັ້ນ? ກໍມີ. ແຕ່ວ່າເຂົາຄິດວ່າເຈົ້າຊິມາສ້າງ, ຄິດວ່າເຈົ້າເຫວີຍນີ້ເປັນຄົນທີ່ມີເງິນມີຄຳ ຈະມາຊ່ອຍສ້າງຊ່ອຍສາ. ເຂົາກໍເປີດໂອກາດໃຫ້ເຈົ້າມາ ແລ້ວເຈົ້າເຮັດແນວບໍ່ແມ່ນ. ເຈົ້າຄ້າຢາເສບຕິດ, ເຈົ້າຄ້າມະນຸດ, ເຈົ້າຄ້າເຄື່ອງອະໄວຍະວະ, ເຈົ້າບີບບັງຄັບ, ເຈົ້າທໍລະມານ, ເຈົ້າໄດ້ເຮັດໃດ໋. ຫຼັບຫູຫຼັບຕາ ລັດຖະບານເຈົ້າເຮັດນີ້. ດັ່ງນັ້ນ ຮຸນມາເນັດ ເຖິງຈະມີຄວາມຜິດ ເຂົາຍອມນີ້, ເຂົາກໍຍອມຈັບມືອາເມລິກາເລີຍເດ້. ເອົາເລີຍແມ່ລະ? ເອົາເບິ່ງ. ຖາມວ່າອາເມລິກາຊິເອົາແຕ່ សម ເຣັງສີບໍ່? ບໍ່. ໄມ່ໃຊ່ອິນໂນເຊັນ, ໄມ່ໃຊ່. ເຂົາກໍຮູ້ວ່າມີຄວາມຜິດ. ຖ້າຍອມຮ່ວມມືກໍແລ້ວໄປ, ຈົບ, ຈົບ. ຜ່ານມາກໍລົບລ້າງໄປ ເພາະພໍ່ຄຸມ. ແລ້ວຈະຕາມລ້າງຕາມລັງຄວານຕາມຜານເຂົາທຳໄມ? ຖາມວ່າຄົນໄທໄມ່ມີຄວາມຜິດໄໝ? ມີໄໝ? ມີໄໝ? ໃນລັດຖະບານ ໃນຄົນໄທແຕ່ລະລຸ້ນມີຄວາມຜິດໄໝ? ມີ. ກໍເໝືອນກັນນັ້ນແຫຼະ. ຖ້າເຂົາປ່ຽນແລ້ວກໍແລ້ວໄປ. ປະຕິວັດສອງຄັ້ງສາມຄັ້ງ ມີໄໝລະ? ມີ. ລົ້ມລ້າງປະຊາທິປະໄຕໄປກີ່ຄັ້ງກໍມີ. ເຫັນບໍ່ລະ? ທຸກຄົນກໍມີນັ້ນແຫຼະ. ແຕ່ເຂົາກໍອະໄພກັນໄດ້, ເຂົາກໍປ່ຽນໄດ້ຖ້າຍອມ. ນັ້ນ ຢ່າຈະໄປຈອງລ້າງຈອງຜານແຕ່ຮຸນມາເນັດກໍບໍ່ໄດ້. ເຂົາກໍເປັນລູກບຸນທຳ. ເຂົາກໍເປັນຄົນຢູ່ໃຕ້ອຳນາດຂອງຮຸນເຊັນ. ຄັນຈັບຮຸນເຊັນນີ້ ລຸງບໍ່ວ່າແມ້ແຕ່ຄຳດຽວ. ຄົນບໍ່ມີຄວາມຮູ້ນີ້ ໄມ່ໃຊ່ສາມາດ ທອງລຸນ ຫຼຸດໄດ້, ຫຼຸດແຕ່ໄມ່ຕ້ອງກຳອຳນາດ. ເພາະເຈົ້າກຳອຳນາດມາ 50 ປີ, ອຳນາດມັນຢູ່ໃນເຈົ້າ, ຕ່າງກັນເດ້, ຕ່າງກັບຮຸນມາເນັດນະ. ທອງລຸນກໍເໝືອນດັ່ງຮຸນເຊັນນັ້ນແຫຼະ, ທອງລຸນນະ. ແຕ່ຮຸນມາເນັດນີ້ເປັນລູກບຸນທຳອີກດ້ວຍ, ບາລະມີກໍໄມ່ເຍີະ, ພໍ່ໃຫ້ກໍໄດ້, ພໍ່ໄມ່ໃຫ້ກໍໄມ່ໄດ້ນີ້. ເຂົາກໍຕ້ອງເປັນແບບນີ້, ມັນກໍຢູ່ໃນລະດັບນັ້ນ. ເຂົາຮູ້ຈັກປະເມີນ, ແຕ່ເຈົ້າຈະຢາກທຳລາຍເບິດຊາດຂະເໝນ. ເຈົ້າວ່າຂະເໝນກໍບໍ່ແມ່ນຄວາຍໃດ໋. ຂະເໝນກໍຄົນຄືກັນ, ຕ້ອງເປັນທຳກັນໜ່ອຍ. ໄມ່ໃຊ່ກຽດສົງຄາມຂະເໝນກັບໄທ ແລ້ວຈະກຽດເບິດຄົນຂະເໝນ, ມັນກໍບໍ່ແມ່ນເດ້. ເຈົ້າບັດນີ້ເຈົ້າກຽດຂະເໝນ, ເຈົ້າພັດຢາກໄດ້ເຕຍບັນ, ເຈົ້າຢາກໄດ້ຜະເດັດການ, ເຫດການປະຕິວັດ, ເຈົ້າຢາກໃຫ້ເຂົາປະຕິວັດແລ້ວເອົາອຳນາດມາໃຫ້ເຈົ້າ ແລະ ຮ່ວມມືກັບເຈົ້າ, ເອົາປະໂຫຍດໃຫ້ເຈົ້າ, ໃຊ່ໄໝ? ເອົາແບບນັ້ນຕາຕາລາ. ຈະເອົາແບບນັ້ນ. ອ້າວ ກະລຸງກໍວິຈານໄປແລ້ວນີ້ນະ ເອົາບໍ່ໄດ້. ເຕຍບັນກຳອຳນາດໄມ່ໄດ້ ເປັນໄດ້ແຄ່ທະຫານອາຊີບ ປ່ຽນຜັນໂຕອອກມາເປັນທະຫານອາຊີບ ຮັກສາປະຊາທິປະໄຕ ຮັກສາຄວາມສະຫງົບ. ມະຫາອຳນາດອາເມລິກາ ນາໂຕເຂົ້າມາແລ້ວ ອັນສ່ຳທະຫານເຕຍບັນ ເຂົາຊິແຄເຈົ້າຊັ້ນບໍ? ເຂົາຊິຢ້ານເຈົ້າຊັ້ນບໍ? ເຂົາເຄີຍເອົາທະຫານເຂົ້າໄປແລ້ວຄັ້ງໜຶ່ງນະ ຂະເໝນນະ. ທະຫານສະຫະປະຊາຊາດເຄີຍເຂົ້າໄປແລ້ວຄັ້ງໜຶ່ງນະ ທະຫານນັ້ນນະ ກໍຈ້າງທະຫານໄທນີ້ໄປລາງເທື່ອກໍໄດ້. ທະຫານໄທເຂົ້າໄປຮັກສາຄວາມສະຫງົບຢູ່ຫັ້ນຕັ້ງເທົ່າໃດ ເອົາລົດຂາວເຂົ້າໄປ. ບໍ່ເຄີຍເຫັນຊັ້ນບໍ? ໄປເບິ່ງຄືນຕິ ໄປເບິ່ງຄືນ. ໄມ່ໄດ້ຖຽງກັນນະ ພູດສິ່ງທີ່ຄວນຈະເປັນ ຄວນຈະໄປ. ເລື່ອງຄົນຈະກຽດກັນລະຫວ່າງຊາຍແດນ ເລື່ອງຂອງເຈົ້າ ບໍ່ແມ່ນເລື່ອງຂອງຂ້ອຍ ບໍ່ແມ່ນເລື່ອງຂອງຂ້ອຍ. ເຈົ້າຈະຍຸຍົງເອົາມັນເລີຍ ຮຸນເຊນ ເອົາມັນເລີຍ ຮຸນມາເນັດ ເອົາມັນເລີຍ. ເລື່ອງຂອງເຈົ້າ. ສະບາຍດີມາມ່າ. ຄວາມກຽດເຫຼົ່ານັ້ນນະ ໃຫ້ຄວາມເປັນທຳໜ່ອຍໄດ້ໄໝ? ໃຫ້ຄວາມເປັນທຳໜ່ອຍໄດ້ໄໝ? ຄົນຜິດກັນເປັນກຳມະການໄດ້ໄໝ? ຂະໜາດຄົນຕີກັນໃນເວທີສັງວຽນນະ ຍັງມີກຳມະການ. ເຮັດແບບແກວຖືຫາງລາວແດງ ມັນເຮັດແບບແກວຄືທາງຂະເໝນນັ້ນແຫຼະ. ແມ່ນ ແກວກໍຖືບໍ່ໄດ້ ເນໂຕມາແລ້ວ ອາເມລິກາມາແລ້ວ ແກວກໍຖືບໍ່ໄດ້. ແກວເຂົາຫ້າມເຂົ້າໃນຂະເໝນຢູ່ແລ້ວ ຫ້າມເອົາທະຫານເຂົ້າຂະເໝນຢູ່ແລ້ວ. ແກວນະເຂົ້າບໍ່ໄດ້ ເຂົ້າເຂົາຖະຫຼົ່ມໂລດ ເຂົ້າເຂົາຕີທາງການຄ້າ ເສດຖະກິດ ການເມືອງເສັດ ແກວເຮັດບໍ່ໄດ້. ເຫັນບໍ່ລະ? ຖາມວ່າຈີນຢາກເຮັດບໍ່? ຂົນທະຫານມາທາງລົດໄຟ ເອົາຂົນທະຫານມາລົງຂະເໝນ ຂົນມາ. ແລ້ວມາພາລາວໄປຕີຂະເໝນ ເອົາຂົນມາ. ເຈີກັບນາໂຕບາດນີ້ ເຈີກັບອັນອາເມລິກາບາດນີ້. ໃຫ້ເຈົ້າເອົາ ໃຫ້ເຈົ້າເອົາ. ອັນນີ້ຂ້າພະເຈົ້າວິໄຈໃຫ້ເບິ່ງເດີ. ດັ່ງນັ້ນ ປະເທດຂະເໝນນີ້ຕ້ອງເປັນປະຊາທິປະໄຕສັນຕິພາບ ແລ້ວການລົງທຶນຄ້າຂາຍ ເຈົ້າຊິແລກປ່ຽນອັນໃດ ເຈົ້າຈະດີລອັນໃດ ເຈົ້າຈະເຈລະຈາອັນໃດ ກໍແລ້ວແຕ່ວ່າຄົນຂະເໝນນອກ ຄົນຂະເໝນໃນເຂົາເວົ້າກັນ. ຂະເໝນນອກເຂົາກໍມີຄົນມີຄວາມຮູ້ ເຂົາບໍ່ໄດ້ແມ່ນຄວາຍໃດ໋ ຄົນຂະເໝນນອກກໍໄດ້ຄົນໃດ໋. ຂໍແຕ່ວ່າອຳນາດຮຸນເຊນໝົດອ່ອນລົງໄປ ມອບໃຫ້ຮຸນມາເນັດເລັກນ້ອຍ. ຮຸນມາເນັດອາດຈະເປັນຫົວໜ້າພັກການເມືອງ ເດີນຕໍ່ຍັງຢູ່ໄດ້ ຍັງຢູ່ໄດ້ ຍັງເປັນສີເທົາໆ ຍັງເປັນສີອ່ອນໆ ຍັງຄວາມຜິດອ່ອນໆ. ແກວໄມ່ເໝືອນເດີມ ເພາະອາໄສເມກາໃນການຄ້າແລ້ວ. ແມ່ນ ຂະໜາດໄປແປະກັບຣັດເຊຍ ອາເມລິກາຍັງເຕືອນໂລດ ເຕືອນແກວນະ. ຈະເອົາໄໝ? ຈະຕັດການຄ້າໄໝ? ຈະຖືກລົງໂທດໄໝໃດ? ເອົາແທ້ແມ່ເຈົ້າ ເຈົ້າຊິເຮັດສົງຄາມຕໍ່ໄປ? ແກວຊິເຮັດສົງຄາມຄືສະໄໝສົງຄາມຫວຽດນາມອີກບໍ່? ເອົາອີກບໍ່? ບາດນີ້ໝຸ່ນຄັກໄດ໋ ບາດນີ້ໝຸ່ນຄັກໄດ໋ ບໍ່ເຫຼືອໄດ໋ ບາດນີ້ຄັນເຮັດສົງຄາມ ບາດນີ້ບໍ່ຄືແຕ່ກ່ອນໄດ໋. ແຕ່ກ່ອນນະກໍຍັງໂຈະໄວ້ ອາເມລິກາໂຈະໄວ້ຊື່ໆໄດ໋. ພໍຂ້າພະເຈົ້າເວົ້ານີ້ນະ ເຂື່ອນນັ້ນ ເຂື່ອນນ້ຳທະເລແດງ ແມ່ນ້ຳແດງຫັ້ນນະ ຄັນອາເມລິກາບໍ່ໂຈະໄວ້ຫັ້ນນະ ຄອມມິວນິດລອຍນ້ຳພຽງຄໍຕັ້ງແຕ່ດົນແລ້ວ. ຍັງໜ້ອຍດຽວອາເມລິກາຈະຖະຫຼົ່ມເຂື່ອນໄຟຟ້າຫັ້ນນະ ເຫັນບໍ່ລະ? ເກືອບ ແຕ່ວ່າພໍດີປ່ຽນລັດຖະບານກ່ອນ ປ່ຽນລັດຖະບານອາເມລິກາກ່ອນ ເຂົາຈັ່ງຖອຍ. ເພິ່ນຄິດວ່າຊິໄປຈັບມືແກວແລ້ວຕີຂະເໝນ ເພິ່ນວ່າ. ຄົນບາງຄົນເດ້ ເຈັກໂປຣໄທເດ້ ໄທໂປຣເຈັກເດ້ ໄປຈັບມືແກວ ຈັບມືລາວແລ້ວຕີຂະເໝນ ເພິ່ນວ່າ. ງ່າຍຂະໜາດນັ້ນພຸ້ນຫວາ? ເຂົາຊິເຈາະຕັບເຈາະໄຕເຈົ້າຕັ້ງດົນຕັ້ງນານ ເຈົ້າເພິ່ນວ່າຊິໄປຮ່ວມມືກັບເຂົາ. ຜີບ້າຕິ ເຂົາເຫັນແຕ່ຜີບ້າອັນນີ້ນະ ຜີບ້າເວົ້າການເມືອງ ຜີບ້າທີ່ຝັກໃຝ່ໃນອຳນາດ. ຫົວຄິດເກົ່າໆ.